ສະຫວັດດີຄັບທຸກຄົນ ສະບາຍດີພີ່ນ້ອງທາງປະເທດໄທໝົດສູ່ຜູ້ສູ່ຄົນ. ຫ່າງຫາຍໄມ່ໄດ້ລົງຄລິບມາຫຼາຍວັນກັນເລີຍສຳລັບບ່າວພິມທຸກຄົນ. ດຽວມື້ນີ້ກໍກັບມາແລ້ວນະ ເພາະວ່າທຸກຄົນ ການຊ່ວຍເຫຼືອຄົນລາວຕິດຖ້ຳ ເຊິ່ງວ່າວັນນີ້ກໍມີຂ່າວດີທຸກຄົນ ມີເລື່ອງຂອງການກັບມາຊ່ວຍເຫຼືອອີກຕື່ມຄັ້ງໜຶ່ງ ກໍຄືພີ່ເກັ່ງນະທຸກຄົນ ຫຼືວ່າຄົນລາວຮຽກວ່າອ້າຍເກັ່ງກາດນະທຸກຄົນ ທີ່ເຂົາໄດ້ເປັນຫົວໜ້າກູ້ໄພຈາກປະເທດໄທ ໄດ້ກັບມາທີ່ລ່ອງແຈ້ງອີກຕື່ມຄັ້ງໜຶ່ງ. ແຕ່ວ່າການກັບມາຄັ້ງນີ້ທຸກຄົນ ມີການຊ່ວຍເຫຼືອຫຼາຍຢ່າງກັນເລີຍນະ ຊ່ວຍເຫຼືອທັງເລື່ອງຂອງລົດກູ້ໄພ ແລ້ວກະການຊ່ວຍເຫຼືອມອບຫຼາຍຢ່າງໃຫ້ກັບເມືອງລ່ອງແຈ້ງ ຫຼືວ່າພີ່ນ້ອງຊາວລາວທຸກຄົນ. ການຊ່ວຍເຫຼືອຄັ້ງນີ້ ດຽວບ່າວພິມຈະພາທຸກຄົນໄປເບິ່ງວ່າພີ່ເກັ່ງກາດພ້ອມກັບທີມງານທີ່ພວກເຂົາກັບມາທີ່ເມືອງລ່ອງແຈ້ງທີ່ປະເທດລາວທຸກຄົນ ແລ້ວກໍໄປຫຼາຍຈັງຫວັດຂອງເມືອງລາວກັນເລີຍ. ດຽວເຮົາໄປເບິ່ງຄລິບກັນວ່າຈະມີຫຍັງໃໝ່ໆເກີດຂຶ້ນທຸກຄົນ ໄປ. ທຸກຄົນ ຄລິບແຫ່ງຄວາມອົບອຸ່ນນະທຸກຄົນ ກໍຄືພີ່ເກັ່ງກາດເຂົາໄດ້ກັບມາຢ້ຽມຢາມນ້ອງໆຢູ່ທີ່ເມືອງລ່ອງແຈ້ງນີ້ ກໍເປັນໜຶ່ງໃນທີມຕຸນ ທີມຄົ້ນຫາຢູ່ທີ່ເມືອງຖ້ຳແຫຼະທຸກຄົນ ຂອງລ່ອງແຈ້ງຫັ້ນນະທຸກຄົນ. ການເດີນທາງມາຄັ້ງນີ້ທຸກຄົນ ກໍຄືສະພາບດິນຟ້າອາກາດມັນກໍບໍ່ເປັນໃຈຢູ່ແລ້ວນະ ເພາະວ່າເປັນຊ່ວງຂອງລະດູຝົນແດ່. ພີ່ເກັ່ງເຂົາກໍເດີນລຸຍໂຄນກັນແບບນີ້ເລີຍທຸກຄົນ ເພາະວ່າຖະໜົນຢູ່ທີ່ບ້ານເມືອງລ່ອງແຈ້ງຫັ້ນນະທຸກຄົນ ກໍຄ່ອນຂ້າງທີ່ຈະລຳບາກ ເພາະວ່າເປັນດິນໂຄນດິນຕົມແບບນີ້ທຸກຄົນ. ເຂົາກໍບໍ່ໄດ້ຄິດອະໄລເຍອະນະທຸກຄົນ ລົດໄປລຳບາກໄປຍາກກະເດີນເທົ້າເລີຍ ສະບາຍໆ ເພາະວ່າຝົນມັນຕົກທຸກວັນທຸກວັນນະທຸກຄົນ. ນີ້ມີອຸປະສັກຫຼາຍຢ່າງ ນີ້ຄືຄລິບທີ່ວ່າພີ່ເກັ່ງເຂົາໄດ້ລົງໃນການເດີນທາງມາເມືອງລ່ອງແຈ້ງ ຮອບທີສອງນີ້ໃຫ້ດູນະທຸກຄົນ ວ່າມັນຫຍຸ້ງຍາກຂະໜາດໄຫນ ແຕ່ເຂົາກໍບໍ່ເຄີຍທໍ້ ເຂົາບອກວ່າຈະທຳທຸກສິ່ງທຸກຢ່າງ ເພື່ອຈະມາດູສະຖານະການລ່າສຸດວ່າຢູ່ທີ່ປາກຖ້ຳເປັນຍັງໄງທຸກຄົນ. ພໍມາເຖິງປຶບ ທຸກຄົນກໍມີພີ່ນ້ອງຊາວລາວ ໂດຍສະເພາະກໍແມ່ນຊາວບ້ານຫັ້ນແຫຼະ ເຂົາກໍມາລໍຕ້ອນຮັບທຸກຄົນນະ. ພີ່ເກັ່ງເຂົາວ່າ ຂໍໄປດູງານປະເພນີລາວກ່ອນ ກໍຄືບຸນບັ້ງໄຟທຸກຄົນນະ ຢູ່ທີ່ເມືອງລ່ອງແຈ້ງນະ ຢູ່ທີ່ຄ້າຍໆກັບເປັນງານວັດນັ້ນແຫຼະທຸກຄົນ ເຂົາຈັດຢູ່ທີ່ວັດນະ ກໍຄືມີການຕ້ອນຮັບແບບອົບອຸ່ນກັນເລີຍທຸກຄົນ ຕາມງານຕ່າງໆທຸກຄົນ ທີ່ພີ່ເກັ່ງເຂົາໄດ້ໄປ ແລ້ວກໍຊາວບ້ານເຂົາໃຫ້ການຕ້ອນຮັບແບບອົບອຸ່ນມາກ ເພາະວ່າພີ່ເກັ່ງກໍເປັນທີ່ຮູ້ຈັກຂອງປະຊາຊົນລາວເຍອະມາກທຸກຄົນໃນຕອນນີ້ນະ ຖືວ່າທົ່ວປະເທດເລີຍແຫຼະ ພ້ອມກັບທີມງານຈາກເມືອງໄທຫຼາຍໆຄົນ. ເຊິ່ງວ່າການກັບມາຄັ້ງນີ້ກໍໄດ້ເຂົ້າໄປທັກທາຍຫຼາຍໆຄົນທຸກຄົນ ແລະທີ່ພິເສດສຸດໆທຸກຄົນກໍຄືທ້າວມືດ ຫຼືວ່າທ້າວພູຜາ ທີ່ວ່າໄດ້ຊື່ໃໝ່ຈາກພີ່ເກັ່ງຕັ້ງໃຫ້ທຸກຄົນ ໜຶ່ງໃນຜູ້ຕິດຖ້ຳທີ່ວ່າອອກມາຄົນແລກ ກໍຄືທ້າວມືດນີ້ເລີຍນະ. ພີ່ເກັ່ງເຂົາກໍໄດ້ພາທ້າວມືດໄປບວດນະທຸກຄົນ ບວດເປັນພະ ບວດເປັນພະ ຖືວ່າທຳພິທີໃຫ້ ຊ່ວຍຕັ້ງແຕ່ຕັດຜົມໂກນຜົມທຸກຄົນນະ ກໍຄືພີ່ເກັ່ງເຂົາເປັນຄົນລົງມືທຳໃຫ້ໝົດ ເໝືອນກັບເປັນພີ່ຊາຍຄົນໜຶ່ງແລ້ວແຫຼະຕອນນີ້ ເພາະວ່າທຸກຢ່າງກໍພີ່ເກັ່ງເຂົາພາທຳທັງນັ້ນເລີຍ ກັບທ້າວມືດທຸກຄົນ. ພິທີການບວດກໍບໍ່ໄດ້ທຳພິທີອະໄລຍິ່ງໃຫຍ່ນະທຸກຄົນ ນີ້ກໍເປັນການທຳແບບພິທີແບບເລັກໆ ແຕ່ວ່າເປັນພິທີທີ່ວ່າສຳຄັນ ພີ່ເກັ່ງເຂົາກໍມາຊ່ວຍທຳໃຫ້ນະ ພ້ອມກັບທີມງານຈາກເມືອງໄທທຸກຄົນ. ເຫດການລ່າສຸດທີ່ວ່າເກີດຂຶ້ນ ແລ້ວກໍນອກຈາກນັ້ນກໍຈະມີການມອບທຸກຄົນ ເປັນ FC ຂອງພີ່ເກັ່ງທີ່ວ່າມີນ້ຳໃຈ ທີ່ວ່າເຂົາຊື່ນຊອບຊື່ນຊົມພີ່ເກັ່ງຢູ່ແລ້ວ ເຂົາໄດ້ນຳລົດກູ້ໄພມາມອບໃຫ້ພີ່ເກັ່ງ ແລ້ວໃຫ້ພີ່ເກັ່ງຕັດສິນໃຈເອງວ່າລົດກູ້ໄພຄັນນັ້ນຈະໄປມອບໃຫ້ມູນນິທິຂອງເມືອງລາວ ມູນນິທິທີມກູ້ໄພໃນຫັ້ນນະທຸກຄົນ. ພີ່ເກັ່ງເຂົາກໍໄດ້ຕັດສິນໃຈນະທຸກຄົນ ນີ້ ການອຳລາພາຈາກ ສົ່ງທ້າວມືດເຂົ້າວັດ ແລ້ວກໍກັບບ້ານທຸກຄົນ. ແຕ່ກ່ອນຈະກັບທຸກຄົນ ນີ້ກໍຄືລົດກູ້ໄພທີ່ວ່າທາງ FC ເມືອງລາວທຸກຄົນ ເຂົາຊ່ວຍກັນມອບໃຫ້ກັບພີ່ເກັ່ງກາດນະທຸກຄົນ. ພີ່ເກັ່ງກາດເຂົາກໍຄິດຢູ່ສັກພັກແລ້ວວ່າຈະມອບໃຫ້ທີມກູ້ໄພເມືອງລາວເປັນສະມາຄົມໃນທຸກຄົນ. ກໍຄືພີ່ເກັ່ງເຂົາຕັດສິນໃຈມອບໃຫ້ທີມສະມາຄົມກູ້ໄພພູເຂົາຄວາຍທຸກຄົນ ເຊິ່ງວ່າເປັນທີມທີ່ພີ່ເກັ່ງເຂົາເຊື່ອໝັ້ນວ່າເປັນທີມທີ່ວ່າເກັ່ງ ແລ້ວກະຊ່ວຍເຫຼືອຕັ້ງແຕ່ຄົນຕິດຢູ່ໃນຖ້ຳທຸກຄົນ. ແລ້ວກະພີ່ເກັ່ງເຂົາບອກວ່າທີມນີ້ ກູ້ໄພທີມນີ້ຄືທີມທີ່ວ່າໄດ້ຮ່ວມທຳໜ້າທີ່ກັນມາຫຼາຍຮອບແລ້ວ ແລະກະເຊື່ອໝັ້ນວ່າພວກເຂົາຈະເອົາລົດກູ້ໄພຄັນນີ້ໄປນຳໃຊ້ແບບເກີດປະໂຫຍດເຍອະທີ່ສຸດນະ ເພາະວ່າເຄີຍຮ່ວມງານກັນມາ ແລ້ວກະທີມກູ້ໄພພູເຂົາຄວາຍນີ້ ເຂົາເຄີຍໄປຮ່ວມຝຶກຢູ່ທີ່ເມືອງໄທກັບທີມຂອງພີ່ເກັ່ງນະທຸກຄົນ. ກໍຖືວ່າຝີມືກໍບໍ່ໄດ້ທຳມະດາຢູ່ແລ້ວນະ. ພີ່ເກັ່ງເຂົາເລີຍວ່າຕັດສິນໃຈມອບລົດກູ້ໄພຄັນນີ້ ທີ່ວ່າເປັນ FC ທີ່ເຂົາໄດ້ມອບໃຫ້ກັບພີ່ເກັ່ງກ່ອນໜ້ານັ້ນນະ ພີ່ເກັ່ງເຂົາກໍມອບຕໍ່ ກໍຄືມອບໃຫ້ກັບທີມກູ້ໄພພູເຂົາຄວາຍນີ້ເລີຍທຸກຄົນ. ກໍຖືວ່າຄວາມອົບອຸ່ນທຸກຄົນ ນ້ຳໃຈຈາກພີ່ເກັ່ງ ຖືວ່າຍິ່ງໃຫຍ່ຊະເຫຼືອເກີນ. ໃນຕອນນີ້ກໍພີ່ນ້ອງຊາວລາວໄປເຈີຢູ່ທີ່ໃດກໍຢາກຈະຊວນພີ່ເກັ່ງນີ້ທຸກຄົນ ໄປກິນເຂົ້າກິນນ້ຳ ເປັນທຳນຽມນະ ເຈີກໍຕ້ອງຊວນໄປກິນເຂົ້າກິນນ້ຳຢູ່ທີ່ບ້ານ. ກໍຖືວ່າການມອບຄັ້ງນີ້ກໍເປັນພິທີແບບສ່ວນຕົວເລີຍແຫຼະທຸກຄົນ ເວົ້າໄດ້ເລີຍວ່າເປັນສ່ວນຕົວເລີຍນະ ເພາະວ່າບໍ່ໄດ້ມີການຈັດພິທົງພິທີຫຍັງຍິ່ງໃຫຍ່ ເພາະວ່າພີ່ເກັ່ງເຂົາກໍເປັນຄົນສະບາຍໆ ງ່າຍໆ ຢູ່ແລ້ວນະ. ກໍມີການມອບເອກະສານລົດ ທຸກຢ່າງໃຫ້ກັບມູນລະນິທິທີ່ວ່າຈະຮັບໄປໃຊ້ປະໂຫຍດຕໍ່ໃຫ້ກັບພີ່ນ້ອງຊາວລາວທຸກຄົນ. ນີ້ກໍຄືຄວາມມີນ້ຳໃຈຂອງພີ່ເກັ່ງ ທີມກູ້ໄພຈາກປະເທດໄທທຸກຄົນ. ເຊິ່ງວ່າການມາຄັ້ງນີ້ກໍເຂົາໄດ້ໄປຜູກຄໍຕໍ່ແຂນໃຫ້ກັບໜຶ່ງໃນສີ່ຄົນສຸດທ້າຍທີ່ໄດ້ອອກຈາກຖ້ຳນັ້ນຄົນ ແລ້ວບັງເອີນໄປເຈີດາບທຸກຄົນ. ນີ້ເປັນດາບເປັນມີດສະໄໝບູຮານເລີຍ. ພີ່ເກັ່ງເຂົ້າມາດູທີແລກເຂົາກໍຕົກໃຈນະຄົນວ່າ ໂອ້ໂຫ ເປັນດາບເກົ່າມາກ. ເຂົາກໍຈັບມາລອງດູ ມາລອງເທສດູວ່າເປັນຂອງເກົ່າຈິງໄໝນະຄົນ. ເບິ່ງວິທີການທົດສອບທົດລອງໂດຍອາຈານເກັ່ງນະຄົນ ວ່າເຂົາທຳອະໄລກັບດາບເຫຼັ້ມນີ້ທຸກຄົນ. ພັດໆຖູໆ ເພາະວ່າເຂົາວ່າມັນມີຝຸ່ນເກາະເຍອະມາກນະ ເປັນດາບເກົ່າ. ດຽວດູຫຼັງຈາກທີ່ຖອດດາບອອກມາທຸກຄົນ ຖອດດາບອອກມາ ພີ່ເກັ່ງເຂົາກໍຈະທຳອະໄລສັກຢ່າງ. ບ່າວພິມເຫັນກໍຍັງອຶ້ງເລີຍທຸກຄົນ ກໍຄືວ່າພີ່ເກັ່ງເຂົາເອົາດ້ານຂ້າງຂອງດາບທຸກຄົນ ເຫັນບໍ່ ມາຕັ້ງມາວາງໃສ່ກັບຝ່າມື ແລ້ວດາບນັ້ນມັນຕັ້ງເອງໄດ້ນະທຸກຄົນ. ຄົນທີ່ວ່າຢູ່ທີ່ບ້ານຂອງອັນບ້ານຫຼັງນີ້ນະທຸກຄົນ ເຂົາກໍບໍ່ເຊື່ອ. ພີ່ເກັ່ງເຂົາກໍເລີຍລຽກເອົາໜຶ່ງໃນຄົນທີ່ວ່າຕິດໃນຖ້ຳນະທຸກຄົນ ລອບສີ່ຄົນສຸດທ້າຍທີ່ອອກມານີ້ ເປັນດາບຂອງນ້ອງຄົນນີ້ແຫຼະ ໜ້າຈະເປັນດາບຂອງລຸ້ນປູ່ລຸ້ນຍ່າພຸ້ນແຫຼະທຸກຄົນ. ນ້ອງຄົນນີ້ກໍບໍ່ເຄີຍຮູ້ມາກ່ອນວ່າມັນທຳແບບນີ້ໄດ້. ອຶ້ງເລີຍທຸກຄົນ ອຶ້ງເລີຍນະ. ອັນນີ້ກໍອາດຈະເປັນຄວາມເຊື່ອສ່ວນບຸກຄົນທຸກຄົນ ຜູ້ໃດເບິ່ງກໍພິຈາລະນາໃນການຮັບຊົມເອົາເດີພີ່ນ້ອງ. ແຕ່ວ່າພິມເຫັນກໍຍັງງົງທຸກຄົນວ່າທຳໄມແບບມັນຕັ້ງລວງຂ້າງແບບນັ້ນໄດ້ນະ ຫຼືວ່າອາດຈະເປັນອົງສາຂອງດາບ ຫຼືວ່າຈະເປັນອະໄລກໍແລ້ວແຕ່ ບ່າວພິມກໍບໍ່ຮູ້ນີ້. ກ່ອນຈະກັບທຸກຄົນ ເຊິ່ງວ່າວັນນີ້ກໍພີ່ເກັ່ງເຂົາກໍຈະເດີນທາງໄປທີ່ວັງວຽງນະ ເພິ່ນໄປທ່ຽວໄປພັກຜ່ອນ. ກ່ອນກັບກໍມີ FC ຫຼາຍຄົນນະ ຊວນໄປກິນເຂົ້າທຸກຄົນ ຢູ່ທີ່ບ້ານ ຊວນໄປກິນເຂົ້າກິນນ້ຳ ເປັນຄວາມຮັກຄວາມຜູກພັນນະທຸກຄົນ. ຕໍ່ມາທຸກຄົນ ວັນນີ້ເລີຍສົດໆຮ້ອນໆ ອຸປະກອນຂອງທີມກູ້ໄພຈາກເມືອງໄທທຸກຄົນ ກໍຖືວ່າມີນ້ອງຕຸນຈາກເມືອງລາວ ທີ່ວ່າເປັນນັກມຸດຖ້ຳເລີຍແຫຼະ ຕອນນີ້ເຂົາໄດ້ເຂົ້າໄປກູ້ອອກມາໄດ້ແລ້ວທຸກຄົນ. ນີ້ກໍເປັນເໝືອນກັບພາວເວີແບັງເບາະ ເປັນມູນຄ່າບໍ່ແມ່ນທຳມະດາທຸກຄົນ ທີ່ຄຸນປອນເຂົາໄດ້ໂພສລົງກ່ອນໜ້ານັ້ນວ່າ ພາວເວີແບັງຊຸດນີ້ທຸກຄົນ ລາຄາແສນກວ່າບາດ ກໍຖືວ່ານ້ອງຕຸນຄົນນີ້ເອົາອອກມາໃຫ້ໄດ້ແລ້ວນະທຸກຄົນ. ຍັງອີກຕື່ມຫຼາຍຢ່າງເລີຍທີ່ວ່າອຸປະກອນຂອງກູ້ໄພຫຼາຍລ້ານທີ່ວ່າຕິດຢູ່ໃນຖ້ຳ ຕອນນີ້ກໍຕຽມທະຍອຍເອົາອອກມາທຸກຄົນ. ລໍຖ້າຕໍ່ໄປວ່າຈະໄດ້ອະໄລອອກມາບ້າງກັບມູນຄ່າມະຫາສານແບບນີ້. ບ່າວພິມຈະທຳຄລິບໃຫ້ດູນະທຸກຄົນ ຖ້າວ່າເຂົາໄດ້ຫຍັງອອກມາແດ່ທຸກຄົນ. ຂອບຄຸນຫຼາຍໆທຸກຄົນ ເຊິ່ງວ່າຫ່າງຫາຍໜ້າໄປນານ ບໍ່ໄດ້ລົງຄລິບຫຼາຍວັນກັນເລີຍ ບໍ່ຮູ້ຫຼາຍຄົນຍັງຕິດຕາມຫຼືບໍ່ທຸກຄົນ. ແລ້ວກໍຂອບຄຸນຫຼາຍໆທີ່ວ່າຍັງຢູ່ກັບຄຸນພິມນະທຸກຄົນ. ຂອບຄຸນພີ່ເກັ່ງກາດອີກຕື່ມ ແລ້ວກໍທີມງານກູ້ໄພຈາກເມືອງໄທທີ່ຊ່ວຍມອບລົດກູ້ໄພໃຫ້ກັບມູນລະນິທິທາງຝັ່ງລາວນະທຸກຄົນ. ຂອບຄຸນຫຼາຍໆເດີ ຂໍໃຫ້ເພິ່ນສຸຂະພາບຮ່າງກາຍແຂງແຮງ ລ່ຳໆລວຍໆ ແລ້ວກໍຊ່ວຍເຫຼືອສັງຄົມແບບນີ້ ທັງພີ່ນ້ອງຊາວໄທ ທັງພີ່ນ້ອງຊາວລາວ ໄປແບບນີ້ດົນໆນານໆເດີ. ຂອບຄຸນຫຼາຍໆ ພີ່ເກັ່ງກາດ.